ଖେଟି ଗାଲା ଦେଖା ପ୍ରବେଶ ଉତ୍ସବ ଏସୁର ଶିକ୍ଷା ବରଷେ। ଶିଶୁ ବାଟିକା କାଇ ଆରମ୍ଭ ହେଲା ବେ ଆମର ଭାରତ ଦେଶେ। ଏ ଦାଦା ବଡୁ, ଆମର ପିଲାକେ ସ୍କୁଲ ନେଇ ଯୁ କାଏ? ସୁନା ମୋର ଦାଦା ବଡୁ ହୋ, ନାନା ନାନୀ ହୋ, ଶିଶୁ ବାଟିକା ଆରମ୍ଭ ହେଲା ବେ। ସୁନା ମୋର ଦାଦା ବଡୁ ହୋ, ନାନା ନାନୀ ହୋ, ପିଲାମନକେ ସ୍କୁଲ ନେଉ ବେ। ଏ ଏପ୍ରିଲ 2 ନୁ ଆରମ୍ଭ ହେସି ପ୍ରବେଶ ଉତ୍ସବ ଦେଖା। ଏ 5 ବରଷର ପିଲାକେ ବାବୁ ନା ଯାଇ କରି ଲେଖା। ସୁନା ମୋର ଦାଦା ବଡୁ ହୋ, ନାନା ନାନୀ ହୋ, ଶିଶୁ ବାଟିକା ଆରମ୍ଭ ହେଲା ବେ। ସୁନା ମୋର ଦାଦା ବଡୁ ହୋ, ନାନା ନାନୀ ହୋ, ପିଲାମନକେ ସ୍କୁଲ ନେଉ ବେ। ଏ ଏପ୍ରିଲ 2 ନୁ ଆରମ୍ଭ ହେସି ପ୍ରବେଶ ଉତ୍ସବ ଦେଖା। 5 ବରଷର ପିଲାକେ ବାବୁ ନା ଯାଇ କରି ଲେଖା। ସୁନା ମୋର ଦାଦା ବଡୁ ହୋ, ନାନା ନାନୀ ହୋ, ଶିଶୁ ବାଟିକା ଆରମ୍ଭ ହେଲା ବେ। ସୁନା ମୋର ଦାଦା ବଡୁ ହୋ, ନାନା ନାନୀ ହୋ, ପିଲାମନକେ ସ୍କୁଲ ନେଉ ବେ। ନିମନ୍ତ୍ରଣ ପତ୍ର ଦେଲା ଆଛନ୍ ଆମର ମୁଖ୍ୟମନ୍ତ୍ରୀ ମୋହନ ମାଝୀ। କାଇ ଦାଦା ବଡୁ, ମୁଖ୍ୟମନ୍ତ୍ରୀ ମୋହନ ମାଝୀ। 2 ତାରିଖ ଠାନୁ 5 ତାରିଖ ଲଗେ ପ୍ରବେଶ ଉତ୍ସବ ହେସି। କାଇ ନାନା ନନୀ, ପ୍ରବେଶ ଉତ୍ସବ ହେସି। ସପ୍ତାହକେ ବାବୁ ତିନି ଥର ଅଣ୍ଡା ଦେବା ଏବେ ସରକାର। କାଇ ନାନା ନାନୀ, ଦେବା ଏବେ ସରକାର। ତାର ସଙ୍ଗେ ଦେଖା ପୁଷ୍ଟିକର ଲଡୁ ମିଲସି ଏବର ତିନି ବାର। କାଇ ଦାଦା ବଡୁ, ମିଲସି ଏବେ ତିନି ବାର। ଏ 5 ବରଷର ପିଲା କାଜେ ବାବୁ ବାଲ ବାଟିକା ହେସି। 6 ବରଷର ପିଲା ଏବର ଏକ ଶ୍ରେଣୀ ଥାନେ ଯାଏସି। ସୁନା ମୋର ଦାଦା ବଡୁ ହୋ, ନାନା ନାନୀ ହୋ, ବାଲ ବାଟିକା ଆରମ୍ଭ ହେଲା ବେ। ସୁନା ମୋର ଦାଦା ବଡୁ ହୋ, ନାନା ନାନୀ ହୋ, ପିଲାମନକେ ସ୍କୁଲ ନେଉ ବେ। ଫୁଲ ଚନ୍ଦନ ଦେଇ ସ୍ୱାଗତ କରୁ ଆମର ଶିଶୁ ବାଟିକା ପିଲାକେ। କାଇ ଦାଦା ବଡୁ, ଶିଶୁ ବାଟିକା ପିଲାକେ। କେତେ ଲାଡ଼ ଗେଲେ ପଢ଼ାଇବାଏ ଆମର ଗୁରୁଜୀ ଗୁରୁମା ବାବୁ ତାକେ। କାଇ ଦାଦା ବଡୁ, ଗୁରୁଜୀ ଗୁରୁମା ତାକେ। ଘରେ ରଖା ନାଇଁ ପିଲାମନକେ ବାବୁ, ଇସ୍କୁଲ ଥାନେ ଛାଡ଼ା। କାଇ ନାନା ନାନୀ, ଇସ୍କୁଲ ଥାନେ ଛାଡ଼ା। ପାଠ ପଢ଼ଲେ ଆକା ଚାକିରି ମିଲସି ବାବୁ, ଡାବୁ ଧରବାସ୍ ଖାଡ଼ା ଖାଡ଼ା। କାଇ ଦାଦା ବଡୁ, ଡାବୁ ଧରବାସ୍ ଖାଡ଼ା ଖାଡ଼ା। ଏ ବୁତା ପାଇଟି ଥାନେ ଲଗା ନାଇଁ ତମର ପିଲାମନକେ। ଟୋକି ବୋଲି ତମେ ହେଲା ନାଇଁ କରା, ପାଠ ପଢ଼ା ବାବୁ ତାକେ। ସୁନା ମୋର ଦାଦା ବଡୁ ହୋ, ନାନା ନାନୀ ହୋ, ବାଲ ବାଟିକା ଆରମ୍ଭ ହେଲା ବେ। ସୁନା ମୋର ଦାଦା ବଡୁ ହୋ, ନାନା ନାନୀ ହୋ, ପିଲାମନକେ ସ୍କୁଲ ଛାଡୁ ବେ। ଏ ଏପ୍ରିଲ 2 ନୁ ଆରମ୍ଭ ହେସି ପ୍ରବେଶ ଉତ୍ସବ ଦେଖା। 5 ବରଷର ପିଲାକେ ବାବୁ ନା ଯାଇ କରି ଜରି ଲେଖା। ସୁନା ମୋର୍, ସୁନା ମୋର୍ ପିଲା ଟୋକି ହୋ, ନାନା ନାନୀ ହୋ, ସବୁ ଯାଇକରି ପାଠ ପଢୁବେ। ସୁନା ମୋର୍, ସୁନା ମୋର୍ ଦାଦା ବଡୁ ହୋ, ନାନା ନାନୀ ହୋ, ପିଲାମାନକେ ଇସ୍କୁଲ ନେଉବେ। ସୁନା ମୋର୍, ସୁନା ମୋର୍ ଦାଦା ବଡୁ ହୋ, ନାନା ନାନୀ ହୋ, ବାଲ ବାଟିକା ଆରମ୍ଭ ହେଲା ବେ। ସୁନା ମୋର୍, ସୁନା ମୋର୍ ଦାଦା ବଡୁ ହୋ, ନାନା ନାନୀ ହୋ, ପିଲାମାନକେ ଇସ୍କୁଲ ନେଉବେ। ସୁନା ମୋର୍, ସୁନା ମୋର୍ ଦାଦା ବଡୁ ହୋ, ନାନା ନାନୀ ହୋ, ପିଲାମାନକେ ଇସ୍କୁଲ ନେଉବେ। ସୁନା ମୋର୍, ସୁନା ମୋର୍ ଦାଦା ବଡୁ ହୋ, ନାନା ନାନୀ ହୋ,